ຖ້າມື້ນີ້ເຈົ້າເປັນຄົນໜຶ່ງທີ່ມີເປົ້າໝາຍຄວາມຝັນທີ່ຢາກຈະປະສົບຄວາມສຳເລັດ, ຕັ້ງເປົ້າແລ້ວແຕ່ບໍ່ສຳເລັດຈັກເທື່ອ, ແຕ່ປີນີ້ຢາກຈະໃຫ້ເປັນປີທອງ, ເປັນປີປະສົບຄວາມສຳເລັດເນາະ, ໄດ້ໄວ ແລະ ງ່າຍແບບນີ້ເນາະ, ເຮົາມີເທັກນິກເຄັດລັບໃຫ້ເນາະ, ນັ້ນກໍຄືການຮຽນຮູ້ໃຊ້ NLP ຄວບຄູ່ກັບຈິດໃຕ້ສຳນຶກຂອງຕົນເອງ ໃຫ້ເຈົ້າປະສົບຄວາມສຳເລັດ. ມື້ນີ້ຊ່ອງທາງນີ້ ໂອ້ໂຫ ບຸກຄົນປະສົບຄວາມສຳເລັດໃຊ້ກັນ, ແຕ່ຂະເຈົ້າບໍ່ໄດ້ມາບອກມາສອນແບບນີ້ເນາະ. ເຮົາຈະເຮັດແນວໃດ? ເຮົາຢາກຈະປະສົບຄວາມສຳເລັດຄືກັນກັບເພິ່ນ. ມື້ນີ້ໂອປ້າອີສານຈະມາໃຫ້ເທັກນິກໃນການໃຊ້ກົດແຮງດຶງດູດ, ກົດຈັກກະວານ ຫຼື ພະລັງຈິດໃຕ້ສຳນຶກ ຄວບຄູ່ກັນກັບເປົ້າໝາຍໃຫ້ປະສົບຄວາມສຳເລັດແບບນີ້ເນາະ. ບອກເລີຍວ່າເທັກນິກນີ້ຢູ່ໃນກຸ່ມນີ້ເນາະ, ກຸ່ມນີ້ຟຣີເນາະ. ຜູ້ໃດທີ່ວ່າຢາກຈະຮຽນຮູ້ຟຣີແບບນີ້ເນາະ, ເຂົ້າມາເລີຍ, ທັກແຊັດ ຫຼື ຈິ້ມລິ້ງໜ້າໂປຣໄຟລ໌ ເພື່ອເຂົ້າກຸ່ມໄປຮຽນສົດໆໄດ້ເລີຍເນາະ. ມື້ນີ້ 19 ໂມງ 00 ເຈີກັນໃນກຸ່ມ. ຜູ້ໃດຢາກຈະເຂົ້າກຸ່ມ ທັກແຊັດດ່ວນເລີຍ ກ່ອນທີ່ຈະພາດໂອກາດ, ກ່ອນທີ່ຈະພາດນາທີທອງນີ້.